ลายอ่ะฟ้องขอล่ะเลยไม่อยากอูออมจ้างคอมจ้างเนี่ยไอ้มันชื่อแม่ทิ้งไปแล้วไล่ลายแกด่า Sorry ฟ้องอ้าตื่นหาลูกอามอากงเนี่ยเจ้าเสียชีโดล่ะ Sorry Sorry ล่ะนี่คนนี้อ่ะเปล่าเลยพี่เป็นมีรู้อันนี้โหစင်ကာပူမှာကြောင်းဆက်တဲ့ဘူကိစ္စသူတို့စီစဉ်ထားဆိုရဟာလေအဲ့ဒါမထင်မှတ်ဖ ೇನೆ ပြည်တော်ကစော်ကြီးစီစဉ်လိုက်တယ်မနေ့ကပဲသူတို့လက်မှတ်ဝင်လိုက်ပြီလို့ပြောတယ်နေ့တော့မှခုမှတည်လားအဲ့တော့မကြခင်သွားတော့မှာပေါ့ဟုတ်တယ်အဲ့လိုတော့ဖြစ်သွားတယ်ဟိုနောက်တစ်ခုကဟိုဖေဖေမေမေတို့ကဂျာတော့လူကြီးတွေဆိုတော့အတွေးလုံးနဲ့လေးလာရအောင်ဟိုလာရအောင်ဟိုမတန်ဆွမ်းနေရတဲ့မျိုးဆက်ပေါ်မှာကျမကြီးပြဿနာမှာအခက်ခဲရှိနေတယ်တဲ့ပြဿနာရှိနေတယ်တဲ့ပြီးတော့အိမ်ထောင်မှုလည်းတာယာမှုမရှိနိုင်ဘူးတဲ့အထူးသဖြင့်ကယောက်ျားလေးတွေမှာဆိုလို့ရှိရင်ပို့ပြီးတော့ပြဿနာရှိနေတယ်လို့ပြောတယ်အော်တစ်ချိန်ပေါ့နော်နင်တို့အိမ်ထောင်ပြုတ်ပြီးသွားလို့ကလေးတွေယူတာပြီးတော့အဲ့ကလေးတွေကိုပြုစုပြုထောင်မှုဆိုလို့ရှိရင်ကအခက်ခဲတွေရှိနေတယ်ဆိုပြီးတော့တို့ကတွေးပြီးတော့စိုးရိမ်နေကြတာလာရအောင်ပဲတော့လူကြီးတွေကတော့သူတို့သားသမီးကိုကောင်းတာစီစဉ်တာပေါ့နော်။အဖြစ်နေရအဲ့ဒီခွင့်ရရှိရလေ။ကိုရီဆိုမိဘလည်းမရှိဘူးဒီလိုအခြေအနေတွေနဲ့အဲ့ဒီခွင့်ရတွေကမျောလို့မရဘူး။အဲ့တော့နားလဲပါလေ။အကောင်းဆုံးတွားပြီးစူးစားပေါ့။နေရနားလဲပြပါလားရယ်။အနေဟိုရောက်သွားလို့ရှိရင်လည်းလာရအောင်အမြဲတမ်းဆက်သွယ်ပါမယ်နော်။ဟိုဟာအဲ့ဆိုနေတော့ခင်ပြူနော်။သွားရမယ်နော cut ขนาดน้ําแม่เนาะขนาดน้ําแม่เนี่ยชุดที่มีอ่ะทีเนี้ยတော့ဘာတွေထင် Hello sorry ပါတဲလီယာကိုလည်းခုမှ shooting ပြီးလို့တစ်ဖက်ဖုန်းဆက်လိုက်တာno ပါတဲလီယာတယ်လေတည်းရဲ့အတိုင်းနဲ့ဒီမှာကိုပြောဖို့အတွက်ပဲစူးစမ်းနေရပဲဒီကောနော်အင်းမာနောက်ပြီးကျမကတို့ပြည်သက်တွေကိုပြောပြမယ်လေနော်โอเคအဘွားနော်အဘွားနော်ဖုန်းရှာလိုက်တော့မယ်နော်အThank you.
Hello, you are? I am not sure.
ลูจนามะเพียเพียจนาลงแม้เสยดำมาจาบาเนงายําบะกามียําบะเนนีบูเวลูเดบวาหาจันจันแม้อฉิเยดูมะทาวไลบาเนเนนดียามงูเนมองเดยามเมละกะลีกูงาซวยลุตวยขอไปเมมะนะ ลินดูยาวบูดูซองซาเยทาวราบาโดกะดีบูเดตะตะมะควဲบูมะโฮลาอะชิเยเนเนงาเนดูดูตวาเมดีกะบาจีเดเปียวดีผิดผิดมะเปียวดีผิดผิดบาดีตุมเน ยินสายเยเดอ๋อเนี่ยจมอะไรเนี่ยจ้ะเดี๋ยวนี้ก็ต้องมาเนาะเดี๋ยวจมมาจมน้าเลยไปซ่อมสิมาสิเดจมน้าเอามาจมป่ะจมตื้อมีดูมีอ่าอะชิเนี่ยอะไรโอ้โหกันนี้อ่ะอ่าเข้าดิ อาจารย์ใจลูกไอ้กระชี้นี่ยิบขึ้นไปตรงนี้ทําไมขึ้นเนี่ยโอเคขึ้นไปได้ใช่มั้ยคุณน้าอย่างนี้กระชี้นี่ขึ้นพอละคุณนี่จะมาตีไปชิมล่ะอืมยาเอายาบ่ได้ครับอืมอ่าแล้วชี้ซะสิลูกอ๋อไอ้ลูกไม่เข้าหรอกชี้บ่มันรู้เด้สิลูกอ๋อเป็นบ่อ่ะสวยงั้นเนี่ยไปกันเนาะโอ้ตื่นเลย ตอนไหนอือเออแล้วจ้าอ่ะกูเว้ยบาจ้ามึงมันแลพอเห็นแม่เนี่ยแค่ตินูมึงไม่น่าได้ยันเนี่ยสิดูล่ะตูเนี่ยล่ะตูน่ะเจ็ดตัวอีแฮ้ตะเกียวเปล่าล่ะบลูขึ้นตาแลเฮาเตตูอ่ะงาหนอกไก่มาชาจอกชื่อนี่เลยอ้าวเรางาล้อก็ขึ้นไม่ลงไหนอือ จะช้าไกลใส่สูงานเยอะแล้วขึ้นลงไปนี่จ้าฮะงานน้าเลยไปเลยใช่ไหมอะคือตัวง่าเอาตังค์มาทาวไอ้แต่สูรางานน้าเก๋มาน้าเดียวท้านี่ไงลิไปดิแกเปล่าเนี่ยล่ะเฮาเตทําไมอะคืองาสึกแท้มาชื่อเนี่ยเจ้าก็ชื่อเลยฮะหึฮล่ะไม่รู้แหละงาเตียหลูล่ะอืมนี่น้อไม่ติด ตัวอ่ะบ้ามาทิ้งซะเลยสรุปเลยฮะตู้ง่าเนี่ยลงตาได้มานี่ยายตัวไอ้เนี่ยตู่บาเลยฮะนี่ตัวจุยเนี่ยเว้ยแต่แม่ตัวเช่าตะผัดတော့เป็ดนี่ฮะพี่รอตู้เนี่ยยีซ้างมาเลยตู่ท้าแกเลยโหลบ้าเวชราลีเปียวอ่ะงาจ่าไล่ดิเฮ้ๆนี่หาแหละสินพี่บ่มล่ะทุกข์ตาอีเนาะ เฮ้ดุขิตาดิဆိုတာလေဒုစက်ဘွားចမ်းပါရဲ့ဆိုင်ပြဿနာတွေရှိတတ်တယ်เนาะဟဲ့အတူတစ်ဖြင့်လေခလေးရလိုင်းပူတော့စိုးအောင်မယ်အိမ်တော်ရဲ့ဆိုင်ကိစ္စတွေရောအစဉ်ပြင်မဲ့ထင်လို့လားသူကဒုခိတာဆိုပေမဲ့သူ့ဘဝကိုအရှုံးမပေးဘဲနဲ့စူးစမ်းနေအောင်ငါလေးစားတာဟာအဲ့ကြောင့်လေငါသူ့ချစ်မိသွားရလို့ထင်တယ်ဟာအဓိကတော့ဟာငါတို့နှစ်ယောက်ကြားမှာအပြန်အလှန်နားလည်မှုနဲ့ တမူထားမှုရှိရဲ့ဆိုလို့ရှိရင်တော့အစီအမံလို့ငါယုံကြည်ရဲ့ပြီးတော့နေမသိလို့နော်သူ့ရဲ့တချီနေရာလေးရမ်းနားထောင်လို့ကောင်းတယ်ငါလုံးတာတဲ့ရမ်းထိလေးညတော်ကျွေးနေတာပဲနော်ဟဲ့မင်္ဂလာဆောင်မှာခွေချေးရတော့မိုက်ပါဦးဟဲ့ငါစေတနာနဲ့နေကိုပြောနေတာဟဲ့ကြီးနူရဲ့အေးပါငါတခြားစဉ်းစားနေပါတယ်
တော်တိပတ်မရှိရလဲလူပဲလေသူ့မှာလဲနှလုံးသားနေပဲဟာချားတွေ့ရလို့ရှင်းတန်းခွင့်ရှိပါရဲ့ဟာဟဲ့ဒီကလေးဝင်ရောအဆင်ပြေပါမလားမတန်ဆွမ်းနဲ့ဒီဒုက္ခရောက်မှဆိုလို့ငါပြောရနော်အားလေးကိုလုံပြောတယ်ကြည့်လို့ချားတစ်ဖက်မရှိတာငါအတွက်နှောက်ရှက်တော့မဖြစ်ပါဘူးမတန်ဆွမ်းနေမှာလဲသူများနဲ့တန်းတူလက်ထက်တာကလေးယူတာပျော်ရွှင်မှုတွေရတာသူများရင်လည်းတန်းတူအခွင့်ရရရဖြစ်တယ်လေအေးပါအေးပါနေအဆင်ပြေပြီးတာပဲတသက်လုံးနဲ့မပောင်းပါမှာဟင်းငါစဉ်းစားနေပါတယ်ဟာငါတသက်လုံးသူ့ကိုချစ်နိုင်မလားတသက်လုံးသူနဲ့စတိမလားဆိုတာပေါ့တခြားကတော့ငါဆုံးဖြတ်ချက်တစ်ခုကိုချမှာပါတခြားလေဒီပိုင်းတော့နေအဆင်ပြေပြီးရောညနေပဲဆုံးဖြတ်ဟုတ်ပြီလားအခုတော့ကြိတ်ခဲသွားကြမယ်真真真沒一起也都沒逃來吧呢念的呀夢無內夢的阿美樂可麗故那歲路都會可悲美沒那臨都要不都都喪詐也逃我拉吧都可地不得他怎麼會不麼好啦一起也念的나네두루떠매디가바지데뵤디피피마뵤디피피바리투미네유사예데နေကြည့်ပြတ်တယ်မသားလို့ငါခုသူ့ပြောထားသေးတယ်စကားမပြောရင်အဆင်ပြေတယ်လို့ပြောတော့ကျွန်တော်မတိုင်ဘူးကွာအာအာကဲအာအာနောက်အာလိုရင်ပြောလို့ဆက်ပြရပါအာလေးကကြိုက်ရတော့အေးဟုတ်တယ်ဟုတ်တယ်ဟုတ်တယ်1 2 3 4ပါလို့လွတ်လို့ရအောင်ကြမယ်နော်โอเค1 2 3ပါ